ၼၼ်ႉလႄႈ ဢေႃႈ ၸႂ်ဢုပ်ႇၼၢဝ်ၼၼ်ႉ။ ဢေႃႈ လၢတ်ႈပႆႇပွင်ႇၵႄႈၼႆႉ။ သဵင်ဢႅၵ်ႇ ဢႅၵ်ႇ ဢႅၵ်ႇ ၼႆႉလႃႈ။ ဢၵျႃႇ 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 ဢေႃႈ ယင်းလႃႈ မၼ်းတေလိူၼ် ဢေႃႈ ၼွၼ်းလူၵ်ႈဢဝ်ၼႆႉ ၼွၼ်းလူၵ်ႈဢဝ် လူမ်းလီၼႃႇၼႆႉလူး ၼွၼ်းလူၵ်ႈဢဝ် ၼူမ်းၵေႃႈၵိၼ်ဢဝ်ၼႆႉလူး ဢေႃႈ မႃး ၼွၼ်းလူၵ်ႈဢဝ်ၶႃႈၼႆႉလူး ဢေႃႈ ယုမ်ႉမႃးလႄႈ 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 ဢူဝ်ႈ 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 ယင်းမီးယၢင်ႇလႃႇၵမ်းၼႆႉ ဢူဝ်ႈၵူႈ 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 လူဝ်ႇတိုၵ်ႉႁၢဝ်ထႅင်ႈလႃႇဝႃႈ ၼွၼ်းလုၵ်ႉၵႄႈယူႇလႃႇ ၼွၼ်းလုၵ်ႉၵႄႈယူႇလႃႇ။